ລົງໄປ ອອກມາແລ້ວ ເອົາເລີຍ ເປັນການຊິງທີສາມຂອງຂັນທ່ານເຈົ້າເມືອງ ເມືອງຫາດຊາຍຟອງ ນະຄອນຫຼວງວຽງຈັນ ຢູ່ທີ່ສະໜາມແຫ່ງນີ້ ເຊິ່ງເປັນການພົບກັນລະຫວ່າງໜຶ່ງດຽວຈາກແຂວງບໍລິຄຳໄຊ ໃນນາມນ້ອງນາວິນ ນ້ອງນາວິນ ເອັມນາວິນ ຈາກບ້ານຊ່ອງເນີງ ປາກກະດິງ ແຂວງບໍລິຄຳໄຊ ພົບກັບທະຫານອາຫານຕັ້ງຫຼັກ 18183 ຢູ່ເບື້ອງຫຼັງ ລວມແລະອັດແລະບຽດແລະສຽດແລະສີ ໜີລະໄວ ໜີລະໄວ ເອົາຢ່າງສະເໝີກັນ ສະເໝີກັນ ເບິ່ງບໍ່ອອກ ບອກບໍ່ຖືກ ພີ່ນ້ອງເອີຍ. ເອົາເລີຍ ເບິ່ງບອກ ບອກໄວ້ຕັ້ງຫຼັກ 1818 ບອກວ່ານ້ອງນາວິນວ່າຈັ່ງໃດ ຕະກຽກຕະກາຍຫົວພາຍໄດ້ ເປີດລະເບີດເປີດເປີງ ໃສ່ທີໜຶ່ງ ດຶງທີສອງ ຍອງທີສາມ ຖາມທີສີ່ ເບິ່ງຕາມສາຍຕາ ຕອນນີ້ສະເໝີກັນ ສະເໝີກັນລະເວີຍ. ເອົາລະຄັບ ຄູ່ນີ້ເປັນຄູ່ຊິງອັນດັບສາມ ອັນດັບສີ່ ປະຈຳປີ 2568 ດູຊິວ່າ ຕັ້ງຫຼັກ ຕັ້ງຫຼັກ ຕ່າງຄົນຕ່າງໜີ ຕ່າງຄົນຕ່າງມີ ກີ່ມາ ໃຄບອນໃຄຢູ່ກັນໄປ ຕັ້ງຫຼັກ ເອົາລະເວີຍ ນ້ອງນາວິນໄລ່ປີມາ ໄລ່ປີມາ ໃຄບອນໃຄຢູ່ກັນໄປ ນາວິນຈະແຊງ ແຕ່ວ່າຕັ້ງຫຼັກໜີແລ້ວຈ້າ. ເອົາແລ້ວ ຍັງ 50 ແມັດສຸດທ້າຍ ຈະເຂົ້າເສັ້ນໄຊ ວ່າໃຜຈະເປັນໃຜ ວ່າຈະເປັນນ້ອງນາວິນ ຫຼືວ່າຈະເປັນຮ້ານອາຫານຕັ້ງຫຼັກ. ນາວິນຈະແຊງ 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 ເຂົ້າເສັ້ນໄຊ. ຂອບຄຸນນັກກິລາທັງສອງທີມຄັບ ຂອບຄຸນເຮືອທັງສອງທີມ ຖ້າຄູ່ນີ້ສະໜຸກ ຂໍສຽງປົບມືດັງໆອີກສັກຄັ້ງຄັບ. ກຳມະການຜູ້ຊົງກຽດ ບໍ່ລໍຊ້າ ເຮືອທີ່ຄວ້າອັນດັບທີສາມໃນປາງບຸນຊ່ວງເຮືອຊິງຂັນທ່ານເຈົ້າເມືອງ ເມືອງຫາດຊາຍຟອງ ປະຈຳປີ 2025 ໄດ້ແກ່ທີມເຮືອຮ້ານອາຫານຕັ້ງຫຼັກ 1818 ລຳທີສາມເຈົ້າ. ສວດໆ.